မင်္ဂလာပါခင်ဗျာအခုဒီဘက်တင်များမှာတော့2020ပြည့်နှစ်ဒီဇင်ဘာလအတွက်မိုးလေဝသနဲ့ဇလဝေဒခန့်မှန်းချက်များပဲဖြစ်ပါတယ်အဲ့ဒီခန့်မှန်းချက်များကိုမတင်ပြမီပြီးခဲ့တဲ့နိုဝင်ဘာလအတွင်းမြန်မာနိုင်ငံအရေးရမှာဖြစ်ပေါ်ခဲ့တဲ့မိုးလေဝသအခြေအနေများကိုဦးစွာပထမတင်ပြလိုပါတယ်ပြီးခဲ့တဲ့နိုဝင်ဘာလအတွင်းဘင်္ဂလားပင်လယ်အော်အခြေအနေကတော့အော်တိုဘာလ31ရက်နေ့မှာဘင်္ဂလားပင်လယ်အော်အစီလေပိုင်းမြန်မာကမ်းလွန်မှာလေပြင်းရတဲ့ရုံတစ်ခုစတင်ဖြစ်ပေါ်ခဲ့ပြီးအဆိုပါလီဘီယာနဲ့ယမန်ဟာနိုဝင်ဘာလ၂ရက်နေ့မှာဘင်္ဂလားပင်လယ်အော်မြောက်ပိုင်းနဲ့ရင်းနှက်ဆက်ဆက်လက်ရှိတဲ့ဘင်္ဂလားပင်လယ်အော်အလယ်ပိုင်းတို့မှာအပြော့သွားခဲ့ပါတယ်။21ရက်နေ့မှာတော့အီကွေတာနီအိန္ဒိယသမုဒ္ဒရာနဲ့ရင်းနှက်ဆက်ဆက်လက်ရှိတဲ့ဘင်္ဂလားပင်လယ်အော်တောင်ပိုင်းတို့မှာလေပြင်းရတဲ့ရုံတစ်ခုစတင်ဖြစ်ပေါ်ခဲ့ပြီး23ရက်နေ့မှာဘင်္ဂလားပင်လယ်အော်အနောက်တောင်ပိုင်းမှာမုန်တိုင်းငယ်ဖြစ်သူ၎င်းညပိုင်းမှာတော့အဆိုပါမုန်တိုင်းငယ်ဟာအားကောင်းတဲ့မုန်တိုင်းငယ်ဖြစ်သူ၎င်း24ရက်နေ့မှာဆိုင်ကလုန်းမုန်တိုင်းနီဘာဖြစ်သူ၎င်း25ရက်နေ့မှာအားကောင်းတဲ့ဆိုင်ကလုန်းမုန်တိုင်းနီဘာဖြစ်သူ၎င်းညနေပိုင်းမှာအားလုံကောင်းတဲ့ဆိုင်ကလုန်းမုန်တိုင်းနီဘာဖြစ်သူ၎င်း26ရက်နေ့မှာအဆိုပါအားလုံကောင်းတဲ့ဆိုင်ကလုန်းမုန်တိုင်းနီဘာအိန္ဒိယနိုင်ငံကိုပူဒူချယ်ရီကမ်းခြေနီးမှဖျက်ကျော်ခဲ့ပြီးတဖြည်းဖြည်းအာရုံသွားခဲ့ပါတယ်28ရက်နေ့မှာတော့ကပလီပင်လယ်ပြင်တောင်ပိုင်းနဲ့ရင်းနဲ့ဆက်ဆက်လက်ရှိတဲ့ဘင်္ဂလားပင်လယ်အော်အစီတောင်ပိုင်းအီကွေတာနီအိန္ဒိယသမုဒ္ဒရာတို့မှာလေပြင်းရတဲ့ရုံတစ်ခုစတင်ဖြစ်ပေါ်ခဲ့ပြီး30ရက်နေ့မှာမုန်တိုင်းငယ်အဖြစ်သို့ရောက်ရှိခဲ့ပြီးအနောက်မြောက်ဘက်သို့ဆက်လက်ရွေ့ချယ်ကပုံမှန်အားကောင်းလာနိုင်တယ်လို့ခန့်မှန်းရပါတယ်ကပလီပင်လယ်ပြင်နဲ့ဘင်္ဂလားပင်လယ်အော်တို့မှာတိုင်ရင်တင်တဲ့မှာတိမ်ထိုးထွက်ခဲ့ပါတယ်ပြီးခဲ့တဲ့နိုဝင်ဘာလအတွင်းဘိုးရွာသုံးမှုအခြေအနေများမှာစကိုင်းတိုင်းဒေသကြီးနဲ့ပဲခူးတိုင်းဒေသကြီးအရှေ့ပိုင်းတို့မှာရွာသွန်းမြေထက်ပိုခဲ့ပြီးကချင်ပြည်နယ်မောင်လေးတိုင်းဒေသကြီးနဲ့မကွေးတိုင်းဒေသကြီးတို့မှာရွာသွန်းမြေခန့်နဲ့ချင်းပြည်နယ်ရခိုင်ပြည်နယ်အေရဝတီတိုင်းဒေသကြီးရန်ကုန်တိုင်းဒေသကြီးပဲခူးတိုင်းဒေသကြီးအနောက်ပိုင်းနေပြည်တော်ရှမ်းပြည်နယ်ကယားပြည်နယ်ကရင်ပြည်နယ်မုံပြည်နယ်နဲ့တနင်္သာရီတိုင်းဒေသကြီးတို့မှာရွာသွန်းမြေအောင်ယွန်နေခဲ့ကမိုးတေချုံရွာသွန်းခဲ့ပါတယ်ဘိုးရရများအနေနဲ့ကလည်းပဲခူးတိုင်းဒေသကြီးအနောက်ပိုင်းနဲ့ကယားပြည်နယ်တို့မှာတရက်ကချင်ပြည်နယ်စကိုင်းတိုင်းဒေသကြီးချင်းပြည်နယ်ရခိုင်ပြည်နယ်မကွေးတိုင်းဒေသကြီးမောင်လေးတိုင်းဒေသကြီးနေပြည်တော်ရှမ်းပြည်နယ်ပဲခူးတိုင်းဒေသကြီးအရှေ့ပိုင်းရန်ကုန်တိုင်းဒေသကြီးကရင်ပြည်နယ်နဲ့မုံပြည်နယ်တို့မှာ3ရက်မှ5ရက်နဲ့အေရဝတီတိုင်းဒေသကြီးနဲ့တနင်္သာရီတိုင်းဒေသကြီးတို့မှာ6ရက်မှ10ရက်မိုးတချုံရွာသွန်းခဲ့ပါတယ်ပြီးခဲ့တဲ့နိုဝင်ဘာလအတွင်းညပူချိန်အချိန်မှာမုန်ပြင်းနယ်မှာနိုဝင်ဘာလရဲ့ပုံမှန်မှုချိန်ထက်အနည်းငယ်ပိုခဲ့ပြီးကြံတိုင်းဒေသကြီးနဲ့ပြည်နယ်များမှာတော့နိုဝင်ဘာလရဲ့ပုံမှန်မှုချိန်ခန့်သာရှိခဲ့ပါတယ်ယူချိန်နယ်များမှာလည်းကချင်ပြည်နယ်စကိုင်းတိုင်းဒေသကြီးထပ်ပိုင်းချင်းပြည်နယ်ရှမ်းပြည်နယ်နဲ့မုန်ပြင်းနယ်တို့မှာ21ရက်မှ26ရက်စကိုင်းတိုင်းဒေသကြီးအောက်ပိုင်းမန္တလေးတိုင်းဒေသကြီးနေပြည်တော်ကယားပြည်နယ်နဲ့ရခိုင်ပြည်နယ်တို့မှာ6ရက်မှ14ရက်နဲ့မကွေးတိုင်းဒေသကြီးပဲခူးတိုင်းဒေသကြီးရန်ကုန်တိုင်းဒေသကြီးအေရဝတီတိုင်းဒေသကြီးကရင်ပြည်နယ်နဲ့တနင်္သာရီတိုင်းဒေသကြီးတို့မှာတရက်မှ3ရက်နံနက်ပိုင်းအချိန်များမှာလူထုများဆိုင်ခဲ့ပါတယ်မိုးရင်ချိန်စံကျင်သစ်များအနေနဲ့ကတော့နိုဝင်ဘာလ2ရက်နေ့မှာခန်းနီမြို့3ရက်နေ့မှာမှုတုံမြို့နဲ့4ရက်နေ့မှာဖြူးမြို့တို့မှာမိုးရိပ်ချိန်စံကျင်သစ်များတင်ခဲ့ပါတယ်။အနေစားပူချိန်စံကျင်သစ်များအနေနဲ့ကတော့နိုဝင်ဘာလ19ရက်နေ့မှာချိုးပင်ကောင်းမြို့နဲ့29ရက်နေ့မှာကလေးဝမြို့တို့မှာအနေစားပူချိန်စံကျင်သစ်များတင်ခဲ့ပါတယ်။အခုဆက်လက်ပြီးလာမယ့်ဒီဇင်ဘာလအတွက်မိုးလေဝသနဲ့ဇလဗေဒခန့်မှန်းချက်များကိုတင်ပြလိုပါတယ်။ဘင်္ဂလားပင်လယ်အော်အခြေအနေခန့်မှန်းချက်အနေနဲ့ကတော့ကပလီပင်လယ်ပြင်နဲ့ဘင်္ဂလားပင်လယ်အော်တို့မှာလေပြင်းရတဲ့ရုံနှစ်ကြိမ်ဖြစ်ပေါ်နိုင်ပြီးပုံမှန်အားကောင်းလာတာမုန်တိုင်းငယ်အဖြစ်သို့ရောက်ရှိနေပါတယ်။ဘင်္ဂလားပင်လယ်အော်မြောက်ပိုင်းမှာတိုင်အသင့်တင့်ဖြတ်လွန်းနိုင်ပြီးကပလီပင်လယ်ပြင်နဲ့ကျန်ဘင်္ဂလားပင်လယ်အော်တို့မှာတိုင်အသင့်တင့်မှာတိတ်ထူထက်နိုင်ပါတယ်။မိုးချိန်နေခန့်မှန်းချက်များအနေနဲ့ကတော့တနင်္သာရီတိုင်းဒေသကြီးမှာရွာသွန်းမြေထက်ပုံနိုင်ပြီးကချင်ပြည်နယ်ရှမ်းပြည်နယ်အရှေ့ပိုင်းကယားပြည်နယ်နေပြည်တော်ပဲခူးတိုင်းဒေသကြီးအေရဝတီတိုင်းဒေသကြီးကရင်ပြည်နယ်နဲ့မုံပြည်နယ်တို့မှာရွာသွန်းမြေအောင်ယွန်းနေနိုင်က
สกายนาริดาจีเชียงบินเน่ราคาบินเน่ชางงนาริดาจีมะกวยนาริดาจีมังลีนาริดาจีชั้นบินเน่เหมี่ยวบายเน่ตองบายโนมาชาซงเมฆแค่โมเตชงชวนมาเลยโหยะยะเมียอันนี้เนี่ยก็เลยกระเชียงบินเน่สกายนาริดาจีทับบายเชียงบินเน่ชั้นบินเน่เหมี่ยวบายตองบายเน่ตะเน่ไหลใต้ดาจีโนมางายะมาชิยะแค่เน่สกายนาริดาจีออบายมังลีนาริดาจีเนบีรอ มากกว่านั้นได้จีราคาบินเน่เอออาวุธได้จีชางงนั้นได้จีปะกูได้จีชั้นบินเน่เสียบายเกียร์บินเน่เกียร์บินเน่เนี่ยมุ่งบินเน่รู้มาแต่ยามมาเลี้ยแค่โมเดลชงชวนมาเลยย่าบูเจนเชนีขั้นมันจะมีอันนี้เนี่ยก็รอทบีโลมาดิเซมาลาเอปอมันบูเจนแค่น่าสินมาเลยยูเชนีขั้นมันจะมีอันนี้เนี่ยก็เลยก็เชื่อบินเน่สกายนั้นได้จีทับบาย เชียงบินเน่แชมป์บินเน่เนี่ยมุ่งบินเน่รู้มาสักเท่าไหร่มาหน้าเสียเลี้ยแค่เนี่ยสกายนั้นได้จีเอาไปมังลีนั้นได้จีเนบีรอมากกว่านั้นได้จีราคาบินเน่เอออาวุธได้จีชางงนั้นได้จีปะกูได้จีกระยาบินเน่กระยาบินเน่ตอนนี้ไหนได้จีรู้มาเท่าไหร่มาเสียเลี้ยแค่นั่นน่ะบ้านเชียงยามามีรูมีอาศัยเนี่ยมาเลย ยี่เชนีขั้นมันจะมีอันนี้ก็รอณท้องนั้นเสียบินเนี่ยดิฉันมาลาด้วยเอออาวุธมีอ่ะมีจีนามิวพม่ามิวสวีกูมิวกัตตามิวตะเบจิมิวมันเดลิมิวเนี่ยสกายมิวรู้มาตะเบคเวมาต้องมีคเวกันเมียมูมิวปะเข้ากูมิวยางอูมิวชาวมิวเมียนบูมิวมะกุยมิวอาวแลมิวปีมิวไซตามิวเฮนดรามิวเนี่ยสันลุมิวรู้มาเลเบมาคนนับไปกัน และสิ่งที่มันมีอาวจ้าเส้นลายในมาเลยลาดูเช่นนี้ฮะเลยแค่นี้มิวห้องมันเลยมิวเนี่ยพังบีมิวรู้มานับไปมาเลยไปแค่เนี่ยมองไล่มิวกะเลวามิวเมงเกมิวกะดีมิวเนี่ยมองยามิวรู้มางาไปมาคนนับไปแค่และสิ่งที่มันมีอาวจ้าเส้นลายในมาเลยอาชาวเพื่อนเตรียมยาหลุดอารอแล้วแม่ดิฉันมาละฮะยามานั่งเงี้ยจะยามาเนี่ยเอาเสียงพม่าได้แค่เดี๋ยวสองลีมีอาจารย์ ย่าบูเจมย่าฮะปีเกเรโนยมาลาเทจอนเอลามาพิบาร์เรทีนี้สามยาดีมาลานิยาพิเศษที่ชิมูเนดูแล้วก็พิเศษยังจุดยามุมาเชฟิวาพิสามยาดีกาลาด้วยเสียงยาโมดงลีอากามูจาวยามานายมายาบูเจมย่าจอนเอจเอโบเจเสียบมาลีบีไลมยาตะเคจเอเชียงามูมูยาตงมูพิเศษยาปูมูพิบอลาเจซาเร ชาติอุลุพิเศษมีพิบอลีสิบาร์เรที่กาลาเอทูจาร์เอวิดีดามยาการอเฮมาวนาเต้าเนี่ยมามาเลบิอาจียาวงฮะเอเนียนายงบามายามานายงบัตโตตัวเวลาเรียกฮะยามานายงอันน้องยาวไปอเลวไปเนี่ยเยาว์จอมบอดีดารีมาเอโบลาดัตโลเจ้าพี่มาจีบมาสีเร่เลบิอามยาจาวงฮะเลอากังลาเรียกข้ามายามานายงบัตโตทูเซนลาเรียตัว ยามานั่งเงียบเงียบไปอาศัยไปอะไรไปเนี่ยแต่ไม่ติดตามยาที่เอโบลาจะไปเลยถ้าพี่อาศัยไปมาเลี้ยงยาได้แค่ไหนแน่ด้วยมองตอนนี้นายกำลังจะเข้ามาหลังจากนายน่าจะไปเลยยี่จังตัวอะไรกูถูกกี่ผู้รู้อะไรยามานั่งเงียบเอาไปติดตามยามารอแต่ข้าเรียนเลี้ยงดูมันยังได้ยามาพี่บอกลาจะได้แต่ยามจังเลยเอโบตัวจะไปเลยที่อาทิตย์ก็ลาด้วยถ้ามาเอาดู อาศัยเพียงสัวทุกสายได้แค่เด็ดถ้าเอาเลสิจอมยาพี่บอกได้จ้าที่เรื่องเลสิจอมเป็นอะไรมาทุกคืบิวจ้ายมาพี่ตลุเอบีชาวตัวเรียดีกาลาพี่เอ๋มูยาตงมูพี่เสียมยาจอนเนตัวเรียดจ้าที่เรื่องเหยียดจ้าตัวอะไรมาเลยทุกคืบิวจ้าบูรู้อะไรอะไรลูทุกจ้าเรียมูเลวดาชินิมยาเนปัตตาลูโจดินตรีเบจทุกเดือนจันยากูยามานั่งเงี้ยมูเลวดาเนสลาบิดายงจ้ามูอุจิธานามา อาชัยน่าจะเป็นยี่ทบียนไปด้วยมาพี่บาร์เร่มูเลวดาสลาบิดาตัดเรียนยานในปัตตาลูติชิลูบากามูเลวดาเนี่ยสลาบิดาหนูจ้ามูอุจิธานาเย่วัดไซพี่เด่ทับลูทับลูทับลูดอมูสลาบดอจิโอบิดออามันดูละก้ามูเลวดาเนี่ยสลาบิดาหนูจ้ามูอุจิธานาเย่เฟซบุ๊กดูละก้าเนบิโรชิอัลลูเลียพี่จ้าเซพี่เด่ตงจ้าชาวคงตงเลดเด่เนงานเนี่ยฟงเนมาดูละก้ากอสันดาไว้เอ็กซ์เซเว่นเซ่เอ็กซ์เทนชั่นนัมเบอร์ไฟดูละก้า ยามาอัตเนยยมยันตันจ้ามีอาวุธยมยันตันจ้าในสิ่งที่ตัดสินใจมีตายนี่ตาจีเน่ปีเน่อดีตที่รู้มา
Nizin Tolania Shida Afan Radio Yamale Mulevadan is a lavida the day, the day Pitcham Yago, Jesu Nasin and Marisore John, Tim Jaye, Nigo Chavabare, Gosinapia, Jama, Chanda Javazi, Kamya.